မြန်မာစကားကောင်းတွေနဲ့တခြားဆေးဝင်စားစရာအစီအစဉ်တွေကိုအခမဲ့ပြသပေးမှာမို့အောင်သီရီအန်တာတိန်းမန့်ချန်နယ်ကို Subscribe ไอ้เจ้างาเปาะเลยอ่ะแล้วเนี่ยบาซีชื่อก็ต้องมึนบ่ลูกคุณญาเอ้ยคุณญาบ่ไปญาเอาเลยญาบ่ผิดบ่ครับอ๋อมึงก็ญาตะคู่ก็ผิดโหลกว่าไม่ต้องมาเนี่ยเดียวมาเราอยู่มามันเนี่ยลงบ่ลูกเปียอะลูสุเนี่ยลูกงงซอมไปเปียอะเค้าเนี่ยเดียวไปจันโหลละขอดาเปียอ่ามึงไงชีว่าจะจะตุ๊ดบ่เปียแกมึงก็ไปบ้านตะบ้าไม่ทันดิกระฉิ่งชิกะโดนน่ะไซญาญาสิตั้วจักมั้ยล่ะตั้วไม่ตั้วมั้ยกระจังสุดาชื่อลูกจ
ไอ้เด็กเจ้ามาพี่โอ้เจ้าชวนเจ้าเด็กดูสิเด็กดูก้าวมุกุดูลูกเด็กดูดีเลยดูเนี่ยดีกว่าดูเด็กพี่น้องที่เด็กเจ้าสุดเลยยืนเลยทุกคนจะอุ้มดูดีเลยกาลาดารีกาลาตมีรีเจ้าเนี่ยเดียวไม่รู้จะมุ่งที่เอาชีนิมุ่งที่เอาสิจูซ่าเจ้าเนี่ยป่วยเลยสุดเลยมาเอาบ่ฮัลโหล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 
没别的了呗。嗯，没有没别的了对。昨天嘛，我们从那旅游走回来，明天远咯。今天的钱马上完了，送酒在家里喽。哈哈，没有没有，没有不用。好，今天是罗光木的规矩，好，今天挺巧的行了。嗯，好耶。哎，没送没有了。今天一下没有办呀，我得用没嘛留，今天。哎，有做那点，办了点没，少些我看见没。都没有的，得用我吹口哨了。哎，因为没有。啊，就来呗，就来。哈哈哈哈哈！买酒，买酒，买酒。哈哈哈哈哈！买酒，买酒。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 不是我一个人不是我的那你的没有的吗你的没有没有钱你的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 没有
မကြည့်တော့မသူညီမအပြူကြီးစီကိုဝင်သွားတာဒီကဓာတ်နဲ့လိုက်တယ်လို့ကြားရနော်ဒီမိတီကလည်းဒီကဓာတ်ဓာတ်နဲ့မကောက်မျိုးလေးသနတ်ချင်းပြစ်လိုက်မယ်တခါလည်းပါကဲမလည်းဘာပြေးပေါ့ကွာကိုရွာတိမနေရလူယိုတွေအကြောင်းကလာသားတွေအကြောင်းဘသူပါဆိုတာငါအကုန်သိပြီးသားပဲအဲ့ဒီနေ့တကြမှာအားလုံးကိုတိုက်တိုက်မိန်းကလေးကိုနီးစပ်မှုရှိအောင်လို့ကြိုးစားကြဲဖီးညောကပောင်းကပောင်းကပောင်းတော့မရဘူးဒူရီလန်တန်ကြီးပဲတောက်လို့ရမှာနော်အော်မဟုတ်လေချင်းလုံးဝကြည့်သူအဖျက်နံပါတ်လေးကိုအဖျက်ဆွခေါ်တာခင်ဖုံခင်ဖုံဟုတ်ပါပြီဟုတ်ပါပြီမင်းအဲ့ဒီခင်ဖုံလေးနဲ့မင်းနဲ့နီးသက်ပါသေးလို့ပဲငါလည်းဝမ်းစုတောင်းလိုက်တယ်ကျိုးစားနော်ဒီမှာဒီမှာရှိတဲ့ကလာကားတွေအားလုံးကိုညီပင်းနဲ့တခုပဲရှိတယ်တောင်ယူနဲ့တခုလည်းရှိတယ်ဒီနေ့တကြမှာကိုကြိုက်တဲ့မင်းကလေးကိုကိုရအောင်ကျိုးစားချီးကပ်စည်းရုံအတက်နေကြလို့မှကိုနဲ့မပြေလဲသေးဘူးဆိုရင်ဘာမှစဉ်းစားမနေနဲ့နှစ်ဆန်းတည်းနေမှာအဲ့ဒီကောင်မလေးကိုဆွဲပြီးပြေခါကားပေါ်တာကော်တင်ခိုးပြေးရတော့နော်ငါရဲစခန်းအမတ်ကနဲ့စောင့်နေအကျွန်တော်တို့ပြောရဟုတ်ပါဘူးကိုညင်းနေပါလို့မစွန်းဟုတ်တယ်မင်းတို့ကလည်းငါစိတ်တိုင်းကြမတွေ့သေးလို့ငါစိတ်တိုင်းကြတွေ့မှငါယူမှာငါသစ္စာရှိရဲ့နော်မင်းတို့လည်းမဟုတ်ဘူးတယောက်စုတယောက်ဗရောက်စုဗရောက်ကျုံတယ်လို့ပဲဘလို့ဖြစ်ရမလဲအဲ့ဒါလေတာတာကျွန်တော်သမီးရရပြည့်လေအိမ်ထဲမှာဘာလို့မလို့ကဲခေါ်လိုက်ဆမ်းပါအောင်ကွာဟမ်ကိုယ့်ကိုခေါ်ရရရတာနဲ့ငါမောလာလို့ကွာဆရာလေးကိုယ့်ကိုခေါ်ရရရတာစိတ်သားကြီးရပဲသမီးရရဟမ်မင်းပဲခေါ်တယ်လားရှင်းပြီအိမ်ပါလေအရေးကြီးတာသူ့ကဲရှင်းတာတာအရေးကြီးတာခါခါလာလာလာနင်တို့နဲ့ဆုံးလာပြောရရှိဘာဖြစ်လဲ ဘာဖြစ်ရမလဲ ဒီအချိန်ဟာမိဘတွေရင်ခုန်အောင်တဲ့အချိန်လေ ဘာဖြစ်လို့လဲဖေ ရ တကြံကြတော့မလီ တကြံဆိုတာမကောင်းတဲ့လူလေးလမ်းမောတက်တဲ့ပွဲသမီးရဲ့ ဆရာလို့မပြောနဲ့ တကြံဆိုတာဘာလဲရှင်းသိလား တက်ပြောစမ်းပါ နှစ်ဟောင်းကအညစ်အကြေးတွေကိုသေချောတန့်တင်နေပွဲ ဆရာလို့မင်္ဂလာရှိရဖို့ရှင်းမပြောရတဲ့ဟုတ်သားပဲဖေရလဲတကြံဆိုတာမကောင်းတဲ့လူလေးပဲလမ်းမောတက်တဲ့ပွဲမဟုတ်ပါဘူး တကြံဆိုတာမြန်မာလူမျိုးတွေအားလုံးပြောကြရှိကြတဲ့ပွဲပဲဖေရလဲโอ้เจอลูมินี่นี่บ่อย่างติดตารอชื่อบ่พอห่มตั้วไปอภิอ่ะเลยญีมาลิเปาะดาแม่นเลยตะจันสู่ละอ้าลุเมียนรู้จักได้ป่วยเว้ยฮะตอบีไอ้นี่ญิงญั้นสู่เดเสียยองๆตะบ้ายองๆไอ้มาดูยัวเนี่ยอ่ไม้ดิตั้วสู่เนี่ยจ้ะฮะโอ้กูญิงญั้นนี่ไอ้เช่นมาอ้ายบ่ฮาไม่รู้ไซม่องถองไล่บิล่ะอภิตะมี้หยองไม่ดีล่ะบ่าดิล่ะเปียวน่ะအဖေကကိုညင်းညင်းလို့အရှင်မအမိုက်တွေတွားစုနေပြီဆိုဟာအဲ့ဒီစွန့်ပစ်တဲ့အမိုက်ကိုပြောတာမဟုတ်ဘူးတို့ရွာထဲမှာလက်ကြောတင်းအောင်လုံမစားခြင်းတဲ့ကောင်လေးအဲ့ဒီအိမ်မှာတွားစုနေတာပြောတာဖေပြောတယ်နဲ့တပည့်ဦးနဲ့ဘာဆိုင်လို့လဲဟုတ်တာပဲရှင်ရလဲလေတစိတ်ရှိကျုပ်သမီးနှစ်ယောက်ပဲခလောက်တိုက်နေတာပဲတော်ပြီမေငါအကြောင်းမရှိအကြောင်းရှာပြောတာမဟုတ်ဘူးမင်းပါစပ်ပိတ်ထားလိုက်လေဖြစ်နေလိုက်တာတကတဲ့ဒီမှာသမီးတို့ရှင်အဲ့ဒီမျက်လုံးပြူးပြူးနဲ့ငိမ့်ညမ်းဆိုတဲ့ကောင်ရဲ့အိမ်မှာရှုပ်မရှိရင်မရှိငါချောက်ပြားမွေးဖုတ်ထားတဲ့မျက်နှာနဲ့ဘေးဆိုတဲ့ကောင်အပါဝင်ချင်ဘတ်တွေအားလုံးစုနေကြတယ်ဘေးဆိုတဲ့လူပါပြီဆိုတဲ့အဖေပြောတာယုံလိုက်ပြီမယုံလို့မရဘူးလေအဖေမွေးထားတာကလည်းသမီးတွေကြီးပဲပတ်ဝန်းကျင်ကိုမျက်ချီပြခံလို့ဘယ်ရမှာတော့ဖေကလည်းပြောတာပြောနေရအခုချိန်ကြီးလူရင်းကိုမရောက်သေးဘူးလူရင်းပဲရောက်မလို့ငါသမီးတွေကတယောက်တစ်ပေါက်ရှောက်ပြောနေကြတာဟုတ်ပြီးတော့အဲ့ဒီငင်းရဆိုတဲ့ကောင်ကရွာတဲကလူငယ်တွေကိုဒီနှစ်တချမ်းမှာတောင်းရမို့ဆိုပြီးမြောက်ဖိုးပင်ကိုလှုပ်ပင်းနေတယ်သမီးတို့ရဲ့အဖေပြောချင်တာဒါပဲလားဒါပဲဒါပဲမဲ့ဒီတောင်းရတဲ့ဖွယ်ရမှာငါသမီးနှစ်ယောက်ဆိုတော့မပါသေးခြင်းဘူးဒီနှစ်တချမ်းမှာအိမ်ထဲကအိမ်ပြင်မထွက်တာအကောင်းဆုံးဖေကလည်းဒီချမ်းဆိုတာတချမ်းမှာတခါပဲပြောရတာဖေစကားသမီးကောင်းကွက်တယ်ဖေကလည်းသူတို့နဲ့မပတ်တိုင်ပြီးရပဲဟာဖေသူတို့နဲ့ကင်းအောင်နေပေမဲ့သူတို့ကလမ်းပတ်တတော့ဘလို့လို့ဒီမှာအကောင်းဆုံးကတော့ငါသမီးနှစ်ယောက်ကလုံးအိမ်ထဲကအိမ်ပြင်မထွက်တာအကောင်းဆုံးမှာကွယ်မေးဒီကိစ္စမင်းအရေးအကြီးဆုံးမင်းတော့အဲ့တော့ငါသွားမယ်မေးဘလို့လို့ကြောင်းလားဟဲ့ညီဖေကဘာပြောတာလဲနားထောင်မှာပေါ့ဖေးစကားကိုThank you.
ိန်းတို့အိုးဒီဝိုင်းနဲ့သုံးဖက်ဝိုင်းနဲ့ဘာလုပ်နေကြတာလဲ။ဟာ။မနက်ဆုံးကမှဝေတူသေးရုပ်ခံထွက်ရအောင်မယ်လေ။အိုးကိုလေးတို့ကြီးခင်ဗျာ။ကျောင်းကျောင်းထဲပါပါဘူးလား။ဟာဒီပါလေးပေါ့။ကိုရရတက်လောက်တာပဲကွာထဲရမှာပေါ့။မဲလီနေရာလေးလားဗျခင်ဗျာ။အော်ကိုစေတနာရှိတော့ပေါ့ကွာ။ဟုတ်ဟေးလူကငါထက်ပြီးပြီနော်။မင်းတို့တခုပြောအောင်မယ်။ငါအိမ်ကိုထက်သွားပြီးလူခံရမလို့နော်။မလေးမဝင်တော့ပါဗျာထက်သွားပြီးလူခံတော့ပါဘူး။သိချပါဗျာ။ကျွန်တော်တို့ကကိုရရရတဲ့ကျန်စီစီကားကားပြအောင်အကျိုးဆောင်နေတာ။ဟိုကိုနေကျော်ကြီးလိုရွာမှာလူချမ်းသာတင်းဝေဆိုတော့ညညာသာသာထဲလိမ့်မယ်လို့မျောလင်းတာပေါ့ဗျာ။ဟုတ်ကဲ့ကျွန်တော်တို့ကလည်းကိုကြီးမှန်းထားတဲ့ငွေကြီးမပြည့်ဝသေးရင်တော့ရွာထဲမှာအိမ်ပေါင်းစီအလူခံအောင်မယ်လို့စဉ်းစားထားတယ်။ဟာကွာ။ကိုမင်းတို့ကငါ့အိမ်ကိုထပ်ပြီးအလူခံမဲ့သဘောလား။ဟာတော့ဗျာကိုနေကျော်ကြီးပါးစပ်ထဲတဲ့ဘုံမှာမူတည်တာပေါ့။ဟုတ်ကဲ့ကဲကဲ။နည်းလျောင်းနည်းလျောင်းများလျောင်းများလျောင်းဆိုရင်တော့တရုတ်ဖြစ်မှာပေါ့။ထပ်ထည့်ပါတယ်ကွာ။ကဲ။ဟောဒီမှာထပ်ထည့်ပြီဗျာ။ထပ်ထည့်လိုက်။လေးပါအကျူးတင်ပါတယ်ဗျာအကျူးတင်ပါတယ်။ကဲ။အဲ့တော့ဒီစီလင်းထဲမှာလေကဲသွားလို့ကသွားနိုင်ပါပြီ။သွားလို့ရသွားနိုင်ပြီမလုံးနဲ့တော့။နိုင်လို့ထပ်သွားဖို့မကြိုးစားနဲ့။ကဲမသွားတော့ပါဘူး။ချင်းတော့မလဲတော့။ငါလူကန်ထက်ပြီးပြီနော်။ဟိုနောက်ထပ်ငါအိမ်ကိုသွားဖို့မင်းတို့မကြိုးစားနဲ့။ကဲဂရိတီပါလေ။ကဲသွားပါ။အကျွေးသွားတောင်းစရာရှိတာသွားသွားလို့ရသို့သွားနိုင်ပြီ။ကောင်းပါပြီဗျာ။ကောင်းပါပြီ။ဒါတို့ပါဗျာ။ဒါတို့ဒါတို့။ကိုဘေးခင်ဗျားရောက်မှလောင်းရအခုရခင်ဗျားနိုင်ငံမုံမဲ့နော်ဟုတ်တယ်ဗျာဒီလားဒီသမီးတွေချီသွားပြီးအလူခံမှာဆိုလို့ပါတဲ့အိတ်ထဲမှာပါတဲ့ငွေတွေအကုန်လုံးထည့်သွားတယ်အင်းကိုထည့်တော့လားအေးကြီးကတို့ရောက်ဘူးဒါပဲဒီနေ့တကြံတော့ပေးတကြံပေးတကြံပေးတကြံခင်ဗျာခင်ဗျာကျမမင်းရင်ကလည်းဘရောက်ပွင့်နဲ့တူတွေ့ကြမယ်ရောက်ကမရောက်တော့မှာလေကျင်ကြော်။ဟော။အမဆရာအကူကြီးလေးတစ်ခုတောင်းချင်လို့ပါရဲ့။မဲ၊ဗာများလဲ။ဟိုခုချို့ကိုတည်တာမှာ။တည်တာပေါ့ညီမလေးရဲ့။သူနဲ့ညီမလေးကတချမ်းချမ်းနဲ့ကြိုက်တွေးပူချင်တယ်မှာရဲ့။အဲ့ဒါဘယ်လဲတချမ်းချမ်းဘယ်မှမသွားရဘူးတဲ့။အဲ့တော့ဘယ်လိုလုပ်ရမလဲ။မအကူကြီးလေးပါလေပြေးပါ။ဟဲ့ကင်ကြော်။နင်ကလေစိုက်စရာရှာလို့ဒီလိုကောင်မျိုးမှသွားတတ်ရလားဟဲ့။မမလည်းအဲ့ဒါလေးပြောမင်းစားမနဲ့ဘယ်လိုတွေ့ရမင်းဆိုတာပဲပြောစမ်းပါဒီကိစ္စမျိုးကိုကူလဲမကူညီနိုင်ဘူးအားလည်းမပေးဘူးမမလည်းညီမကြီးချင်းအဲ့လောက်တော့အားမကိုရဘူးအဲ့ကြောင့်မမအပြိုကြီးဖြစ်နေတာသိလားအပြိုကြီးဖြစ်တော့ဘာဖြစ်လဲအပြိုကြီးဖြစ်တယ်ဆိုတော့ငါနဲ့တူရတန်တယ်လို့မတွေ့သေးလို့ပေါ့ဟဲ့ဟောပြောရင်ဆိုရင်ဟိုမှာလာကြပါပြီဟဲ့ခင်ကြောလေးမြန်နဘူတတ်ထားတယ်ဒီကောင်ဟိုကလေကိုရွာအချမ်းမှာအဲ့ဒီဟိုအတူတူကြီးချွေးမှုမနဲ့ဆော့ပိုင်းရပေါ့အဲ့လက်တော့ခုခံကတော့ကျွန်တော်အဲ့လိုလုပ်တယ်ဒီဘယ်နဲ့ကိုဒီရွာမှာနေပြီးဒီရေကိုတောက်ပြီးဒီရွာကသူကထဲဦးကတော့ဆုံးဆိုရင်အဲမတရားဘူးခုပေါ့ရှင်းကိုကတော့ဆုံးလို့ပြောပြီးပြီနော်အဲ့လိုမျိုးပါလေခင်ဗျာတကယ်လို့ခင်ဗျာအလူကမထဲဘူးဆိုစီကျွန်တော်ဒီအိမ်ကနေမခွာပါမပြန်ပါဟုတ်တယ်ဟုတ်တယ်တော့မပြန်ဘူးမပြန်ဘူးမပြန်ဘူးရှင်းမလို့လူလဲရှင်းအလူကမထဲနိုင်ပါဘူးလို့ပြောထားပြီးပြီလေအလူကမထဲတယ်လည်းမပြန်ဘူးလို့ပြောထားပြီးပြီလေခင်ဗျာခင်ဗျာလာစမ်းကြည့်ပါဦးလာရည်ခင်ဗျာမင်းတိတ်ပြီးတော့မန်တက်တာပဲဟာသူများရှိချင်းကိုကိုယ်ဝင်လဲတဲ့တယ်နော်အေးငါအဲ့ဒါဒီဘာမှနားမလဲဘူးနော်နင်တို့ကအေးစီပြောတယ်အလူကမထည့်နိုင်လို့ပြောပြီးနော်နင်တို့အဖွဲအားလုံးပြန်မပြန်ဘူးခင်ဗျာသူပြောတာမှန်တယ်ဝင်လဲတဲ့တယ်ဝင်လဲတာပဲတမနားမလဲဘူးတမအလူကမထည့်နိုင်လို့ပြောပြီးခုစတင်ရှင်းတော့ပြန်ကျွန်တော်တို့ကလည်းမထည့်မရှိမပြန်ပါဘူးမပြန်ဘူးဆုံးတက်ပြီးသားဟုတ်တယ်ဗျာဟုတ်တယ်ဗျာဟုတ်တယ်ဗျာမပြန်ဘူးရှင်းတယ်ကမပြန်ဘူးနော်ဟုတ်ကျင်းပြည်တယ်ဒီကမပြန်ဆိုမပြန်နာပြန်ပါလေအဲ့လူကန်ထည့်ရတာခဏလေးနော်အေးအဲ့လိုပဲလူကန်လေးထည့်ရမယ်လေဝင်ပြင်မယ်လေရပါဦးပြင်မယ်လေအဲ့ဒါဘယ်တော့ဘယ်တော့လူသားတွေလဲကြံရတယ်။အိုး
ွေးဆုံးရင်ဆုံးစီတော့အိမ်ပြန်မဖြစ်မယ်အိမ်ပြန်မဖြစ်မယ家里不会呀好谁在家不会啥好着呢就能来看家里啊在家里家里对我亲家的啊咕噜别的那些就能不如多对路亚了好叫别人吧我跟你讲睡了睡了吧不会呀不会没看他不对呢你他也累吧你管没呀这样这老弟谁你们的呢管我也洗吧你管没呀好大呗管没呀在家里我们家的နော်မင်းကိုလူအငေါဒီလူအငေါနဲ့နှက်ပြေဆိုတကြံကြတော့မှာပြောပြောပါပါနေသားမှာကွာဒီတော့ပူပူနွဲ့နွဲ့ဖြစ်တာလေကိစ္စအောင်ငါဘလို့လို့မေးပြောင်းပြလို့ရမှာလေအလီမင်းအဲ့ကိစ္စဘာမှပူနေဒီလိုကိစ္စမျိုးဆိုရင်ကိုငင်းညာအကြံကောင်းထွက်တယ်သူရှိဘူးသွားမှာဟုတ်ပြီတာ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 တကြံဆိုတာကောင်းတဲ့လူတွေရောမကောင်းတဲ့လူတွေရောကြော်ကြရှင်ကြတဲ့ပွဲပဲအခုနေဖေပြောတာမှန်နေပြီဒီလိုဖြစ်မှာဆိုတော့အတန်တန်သတိပေးရထားရရနဲ့အခုဖြစ်ပြီနင်တို့နှစ်ယောက်ကလည်းလေငါနည်းနည်းလေးမျက်နှာမလွှဲလိုက်နဲ့လွှဲလိုက်တာနဲ့ပြင်ုံထွက်တယ်အခုအပြင်ုံထွက်တော့ပြဿနာလေးဖြစ်ပြီအဲ့ဒီပြဿနာလေးကိုနေဖေပြင်ငါဘယ်လိုရှိရမလဲကဲပြောသမီးလည်းတို့ကောင်းကောင်းပြောတာပဲအမေကောင်းကောင်းပြောလို့မရတဲ့ဆိုတို့လိုက်ဒုံးနေရိုက်တာပေါ့မေသမီးတို့တော့စိတ်ချပါမယ်အမေစိတ်ပူရမှာလေဟောရီကအမေသမီးငယ်ပဲမမတော့ခင်ကြောက်ပါဖြစ်နေလို့လေအငယ်မနေချင်လားနေခုတလောပြက်နေအောင်ငါသိတယ်နေကြက်ကြက်သတိထားနော်ဟဲ့ဘာတွေကြက်ကြက်သတိထားမှာအဖေကျန်လာတယ်ဟောအဲ့မှာဘာကျန်ခဲ့လို့လဲအော်ဘာမှမမေးနဲ့ငါမေးတာကိုဖြေခင်ဖိုးရှင်းမေးအဖေကမှန်မှန်ပြောစမ်းဒေးလို့ပေါ့ဟိုအီဒီယုံနဲ့ကောင်းလားဟုတ်တယ်ဗေဒီကောင်အိမ်ကိုဘာလာလုပ်လာအလူလာခင်တာလေအလူလာခင်ကွာငါဟိုမှာနှစ်ချိန်တိတိအလူငွေထည့်ထားတယ်အိမ်ကိုမသွားပါနဲ့လို့အတန်တန်ပြောထားပါရဲ့နဲ့အိမ်ကိုအလူခံပြအောင်ခံသေးတယ်ဒါငါ့ကိုတသက်သင်ခေါ်တာငါ့ကိုတသက်သင်ခေါ်တာဒါနဲ့သမီးတို့ဒီကောင်နေဘာလုပ်သွားလဲအလူကန်ထည့်ရမယ်တဲ့မထည့်ရင်မပြန်ဘူးဆိုပြီးအနိုင်ကျင့်တယ်လေအဲ့ဒါသမီးလည်းစိတ်တူပြီးတော့ဟိုဒုန်းနေလိုက်တာသူတို့တစ်ဖွဲ့လုံးပြေးရောအဲ့ဒါငါသမီးတွေကွာဒါနဲ့မင်းကဖယ်သွားနေလို့။အိုးရွာမြောက်ဘက်ကမနှုတ်လို့ခဏသွားပါတော့။အဲ့သွားတဲ့ခိုက်တွေကိုဖြစ်တာကျုပ်လည်းမသိလိုက်ဘူး။ဒါအဖေကိုတတ်တဖိတ်ခေါ်တာ။အဖေပါကောင်လဲဆိုလိုက်ဒီကောင်ကြီးပြအောင်။သမီးတို့အိမ်ထဲကမထွက်ကြနဲ့။ဟင်တွေ့ရသေးတာပေါ့ကွာ။ဟာဖိတ်ဖိတ်ဖိတ်ဝါနဲ့အဖေဟာဖိတ်လာလာသမီးကြီးလာ那卡车阿米亚，他开着不着来，等嘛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 ，顾住家的，不，没路，太没路嘛，太没路吧，太没路吧，皮皮路吧，没路吧，那阿丹呢，他他发现呢，没路路个没得嘛，阿叔那卡车皮皮哩，好哩哩，俺也没多，阿丹呢，他发现呢，没路，多哩样多嘞，
ဟုတ်ပါအခုပါလေဟုတ်ပါလေဟုတ်မောနေလေကိုရီကျော်ကြီးဖြစ်မောတာပါချစ်တော်ဒီဒီပါလေတောက်လိုက်အင်းဒီလိုတောက်လိုက်ရောအလိုက်ပြီလားအလိုက်ပြီကွာမောရီပြီပါဟုတ်ပြီတောက်လိုက်ဟာမင်းတို့ရေမောမောတာကွာအရင်တည်းကလေပါသူချာနော်ကိုရီကျော်ကြီးအေးဟုတ်တယ်မင်းတို့ငါဒေါ်လာပေးပေးတယ်လမ်းမှာချက်လာသေးရဲ့ကွာဒီမှာဒီဝါရဲမှာအလူကအထဲဆုံးပပဆတဲ့မင်းတို့စီနော်အဲ့ဒါကရှုံပြီးသားပါသိပြီသဘောပေါက်တယ်နော်ရှူပါတယ်ရှူပါဝန်ရေလေးရေကန်တရွာလုံးလူထားတာဟုတ်ကဲ့ကိုကြီးကြောက်ကြောက်ကအမှုဆောင်ပြီးတော့အဲ့ဒါအဲ့ဒါသဘောရနော်ပပတယ်သောမင်းတို့တင်းနေကနေတယ်စီးကြမမအကမမဟောဘုတ်ကိုနေကြတယ်ကျွန်တော်တို့ကမကတာဘူးဟုတ်လားဒီကွာလေးကအဖြစ်မကတာဘူးမရှိဘူးမကနဲ့မကနဲ့ဘောကွာအတူကန်တော့လူကမရှိတော့ဤကိုနေကြကြီးကဒါမှကိုကြီးညကရဲ့တီးရဲ့ဆိုတော့ဒီလူရှိတယ်ဟုတ်လားဟေးမြင်နေတာတီးရဲ့မြင်နေတာတီးရဲ့တီးလိုက်တာတွေးပါဗျာတွေးပါဘယ်ပါလို့မာတို့လားဘေးတို့လူကံဖွဲ့ပါလေကတာမကွေးနေတာပဲတော်တော်ဟင်းအဖေဘယ်လိုဖြစ်တော့တာလဲငါလည်းပဲသိပါမလဲဟာမဖြစ်ပါဘူးဟိုသမီးကိုလိုက်တော့မှဖြစ်မှာပေါ့ကလေးရမို့ဘာမပြက်စီဘူးလေနင်တို့အရက်တိုင်းလို့ငါ့အဖေဒီလိုမူယူပြီးကနေတာဗောဟဲ့ဟာဦးလေးဟဲ့အာကျွန်တော်စီစဉ်လာလေအလကားထားဖြစ်ပြီဟုတ်ကဲ့ဦးလေးဗောကျွန်တော်ထားတဲ့စီစဉ်လာလေဦးလေးသိမိဦးလေးရှင်းပါလေကျွန်တော်စော်ကားနေတယ်ဦးလေးဟမ်ဟောဘယ်ဖြစ်စင်မကောင်းဘူးဖြစ်ပါနဲ့ကွာဦးဆုံးမယ်ဟေးမင်းတို့သားမင်းကူပြန်ကွာပြန်မပြန်ဘူးရှင်းမပါဘဲနဲ့မပြန်နိုင်ဘူးနော်ရှင်လမ်းမှာမမူယုံနဲ့ဖြစ်ချင်တယ်ဖြစ်နေတာကိုကျမသိပြီပြန်မှာလားအော်ဦးလေးဟဲ့ဦးဆွေကျော်အဲမူမူယူဆိုရတဲ့ကောင်ကတို့ထပ်ပြီးတော့စောကားတို့ဖြစ်နေတယ်ကျွန်တော်တို့အဖွဲ့ပြောဖို့သိပြီကောင်ကျွန်တော်ဖြစ်တယ်အလားတက်ဖြစ်ကုန်ပြီရဦးထောင်းမှာမောင်ဘေးမူမူမနဲ့ကွာဦးစင်မကောင်မလို့ပါဦးထောင်းမှာဟေးမမေးစောပါဦးမေးငါ့ကိုစောပါရင်မဟုတ်ဘူးငါနုပညာပေါင်းသိရောင်းရင်းတွေကိုပါစောကားဟုတ်လေဦးလေးတရားလူဆိုရင်ဆိုကအလူပြောင်းလို့ဆိုကနဲ့
ဖိတ်တာကိုသိသိပေါ်ကြမင်းပြန်တော့ရှင်းမပါနဲ့မပြန်ဘူးမင်းမပြန်ဘူးလားအော်မပြန်ဘူးတော့ဟာပြန်တယ်ကွာအဲ့တော့လေဒီကောင်ကတမီးတို့ဘလောက်တိုက်ခါတိုင်းမှလဲဟောနန်းလေးကောင်ကမသိခါကြားတယ်ဦးလေးကကျွန်တော်တို့ကရရဲရရဲလုံးနေတာပုံမျိုးဦးလေးကချက်တယ်ဦးလေးကတော့မောင်ပဲတော့သေတော့အဲ့တော့ဦးစကားနဲ့ပြန်ရဲလို့ဖြစ်တယ်ဦးလေးစိတ်မကောင်းစကားမပြောချင်ဘူးတော့ဦးလေးဘယ်မှာလဲကွာမင်းတို့တမီးပြန်တော့ကွာလူမကြီးကျန်မြတ်ပေးလို့မြတ်ပေးမှမသိသူများရန်တိုက်သေးလို့ရန်တိုက်ပေးမှမသိအေးနေစစ်ဒီမှာနေအင်ကိုပြန်လာတော့ဘယ်လောက်ပြန်လာသမီးရဲ့သွားတယ်မလာဘူးကဘဘာလဲဦးလေးနာတာဦးလေးအဲ့လိုမစမ်းတာဘူးလေကောင်းကောင်းခေါ်တာကောင်းကောင်းဆုံးပါဘာဟုတ်ခင်ဗျအခုဖြစ်တဲ့ကိစ္စကဟုတ်တူမထင်ဘူးနော်ဘယ်ကဲပြောစင်ပြောပြောဝါပြန်နေပြန်နေလာပါဘာဟုတ်ကဲ့ကျွန်တော်ကတော့ကိုယ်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 ဒီကြရာကြောက်ကြမယ်လေမောင်မေတောင်းဟေးဘုဘဝဲဒီနန်းနံပင်နဲ့မျက်နှာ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 စက်ကြီးကွာခုကိစ္စမှာဟေးမင်းတို့ကမှားတယ်။ဟာကျွန်တော်မှတ်ပါဘူးကျွန်တော်မှန်ပါတယ်။ငါမှားတယ်လို့ပြောနေပြီလေ။အာကျွန်တော်မကဲ။တော့ကြောင့်မှန်တယ်ပြီသား။ဟိုမင်းကဘာဖြစ်လို့မှန်တယ်လို့ပြောနေလဲ။ငါကတော့ရှင်းကြတယ်မို့။အလူခန့်တယ်လေ။အလူခန့်တဲ့ခါမှာသူကနှစ်ခါထည့်တယ်။သူ့ဒီခါပြန်ခါတယ်။အဲ့ကိစ္စတွေကမကျင်းတော့ဘူး။မကျင်းတဲ့ခါကျတော့သူကကျွန်တော်တို့အလူခန့်တဲ့နောက်လိုက်တာ။လိုက်တာသူကနည်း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 မူးထားတယ်။အဲ့ကျွန်တော်ကလည်းမထူးအောင်ကျွန်တော်ရန်တွေ့ရတယ်ကျွန်တော်ကထပ်ပြီးတော့နေတင်ပေးတယ်။အဲ့မှာအရှင်းအမြင်ကျွန်တော်လည်းကြောက်ကြတယ်။အဲ့တော့သူမိမမကျင်းတော့ဘူးသူကကြီး။ကျွန်တော်အလူခံတော့လိုက်ပြီးရန်နေဖြစ်ကြတယ်ရန်နေဖြစ်ကြတယ်အဲ့မှာသူကကျွန်တော်တို့ပဲပါတော့အမိမနဲ့အဲ့ဒါကိုကပောက်ဆက်ဖြစ်သွားတယ်အဲ့ဒါအဲ့ဒါကျွန်တော်တို့ကမဆိုင်ဘူးကျွန်တော်ပန်းနေတော့ဟေးမင်းတို့ပြောတဲ့ဟာလည်းနားထောင်လို့ကောင်းပါလေဒါပေမဲ့မကောင်းတဲ့အခုလို့ရှိတယ်မင်းတို့အဲ့လိုအဖိုးကြီးရဲ့ရက်တွေတိုက်ပါရီတိုက်လျှောက်လို့တဲ့ခါကျတော့အဖိုးကြီးရဲ့မူးယူကူးမနဲ့တက်ကနတက်နောက်ဆုံးအဖိုးကြီးနဲ့အဖွားကြီးနဲ့လင်မယားကွဲသွားနိုင်တဲ့အဆင့်ကြီးရောက်နေတယ်နော်ဟာအဲ့လိုကြီးဖြစ်သွားလို့လားဖြစ်သွားနိုင်တယ်မဟုတ်ဘူးဖြစ်ကိုဖြစ်မှာဗျာဖြစ်ကိုဖြစ်မှာနားလေလားအော်အဲ့တော့ဒုက္ခပဲကိုကြီးညံ့啊ဟိုကျွန်တော်နဲ့ခင်ရောကိစ္စတော့မတူဘူးကြီးလေးကွာအဲ့ကငါအကျဉ်းလုံးရှိနော်မင်းတို့ငေါ့ဆရာကြီးရှင်းနေတယ်မလားပူစမ်းမှန်းနေကွာဟောကိုကြီးညံ့လည်းဗျာအရေးလဲသူ့ကိုယ်သူမန်းနဲ့တိုင်တက်ပြနေတယ်အေးအာကိုကြီးတို့လည်းမဘူးကွာအရှိကိုရှိတိုင်းပြောနေနားလေသူအချင်းဘာဆက်လို့ကြာဘူးဘာဆက်လို့ရမလဲဆိုတော့မင်းတို့တော်ပြီးတောင်းမနေတာပေါ့ဟာတော့တော့မှသူတို့ကျွန်တော်ရိုက်ချမှုလို့မင်းတို့ခက်တယ်ကွာမင်းတို့ကမှားတာပဲဖြစ်ဖြစ်မှန်းတာပဲဖြစ်ဖြစ်ကိုကသွားပြီးတော့တောင်းပန်သင့်တယ်လို့ငါပြောနေတာမှန်ပေကြီးမင်းငါတကားကိုနားမထောင်ဘူးသွားမတောင်းပန်ဘူးဆိုရင်မင်းနဲ့ခင်ဖုန်းကိစ္စချိန်နေကောင်းနိုင်ပါမလားတွေ့လိုက်စမ်းဟာကျွန်တော်ခင်ဖုန်းနဲ့အဝေးမခံနိုင်ဘူးအဝေးမခံနိုင်ဘူးဆိုရင်ငါပြောတဲ့အတိုင်းမင်းတို့သွားပြီးတော့တောင်းပန်လိုက်ပိန်တွင်းရဲ့အစင်မပြေတဲ့ကိစ္စလမ်းလေကောင်မှာရံဖြစ်ပြီးအချက်ကွဲရတဲ့ကိစ္စဒီကိစ္စတွေရဲ့အခြေခံဒီဘယ်ကြီးတို့အုပ်စုကြောင်မယ်ဟမ်အခုညီတို့ဖရားလည်းမရှိဘူးနော်ဒီနေ့ရစာပြီးညီတို့ညီမနှစ်ယောက်အပြင်းမထွက်ကြပါနဲ့အေးနော်အိမ်ဘွားအောင်မစင်းကြပါနဲ့အမေကလည်းတကြံဆိုတော့တနေ့မှတစ်ခါပဲပြောရတာဘာလဲသူများပြောတာကိုသူမျိုးကအိမ်ဘွားနဲ့ထိုင်ကြည့်နေရမှာလားဟဲ့ကင်ကျော်အမေပြောတော့သိချာနားတော့လဲဘာထွန်းတက်လဲမမကိုချင်းစာစိတ်မှမရှိတာအောင်မှာငါဘာကိုကျင်းစာရမှာလဲနင်တော့နင့်အကြောင်းနေငါအမေအကုန်ပြောပြလိုက်မှာမမတော့မမဒီပိုင်းလာလုံနေနဲ့အမေပြောတဲ့စကားကိုပဲနားထောင်ဒါပဲခင်ချောအမေတို့ရွာတခြားရွာတွေနဲ့တူတာမဟုတ်ဘူးကြကြံမာလေးရေးပလိုက်တာလေးတန်းတန်းလေးတာမပြောနဲ့တော့ဟောမနစ်ကကြကြံဝဲကြည်စာမန်တက်မှာရန်နေဖြစ်ကြလို့ဒီနှစ်ကြကြံဘာတွေဖြစ်လာအောင်လဲဆိုတာပြောလို့မရဘူးအခုနင့်အဖေမရှိဘူးဆိုတာလေကောင်းတဲ့လက္ခဏာမဟုတ်ဘူးဘယ်လိုအစူပါလိမွေးချောင်းမှန်းသိဘူးချစ်နေမနေရဲ့နော်ကိုကိုကပါလိုက်နေအဖေပါမလThank you.
Tahu tu tak? Ro, ro. Hei ro, apa tu bal? Hei Belua, ni ngaru yo nyai je cembur, balalau dah. Oh, ni yang ngaru yo dengar lah tak dapat ni. Hari maju, hari ma. ไม่ใช่หนูมามีพาลูกเวียมาเลยค่ะเชื่อสุราดิปุ่นเนี่ยอีโยตุเนี่ยที่สาบขึ้นเจ้าเลยโอ้เอี้ยโอ้กระดาษดูปุ่นเลยยินเสียงมาบอกค่ะเนี่ยเราอยากจะเลี้ยงสัวเบี้ยวอาชีพเราค่ะเราจะเลี้ยงมันรู้เบี้ยวอาชีพเราไม่บอกขึ้นเจ้าเลยเสียจ้ะขึ้นเจ้าเนี่ยดิโอ้ก็ชิวอะเป็นหัวมาเวียไม่ขันเลยนะที่เกี่ยวเนาะไม่เกี่ยวอ๋อคุณรู้มาเลยมาโกเบียรู้อากูเนี่ยลาลาที่มาพี่เห็นเราดิ ดีด้วยอย่างนี้ไปดีด้วยเต้นอยู่ดีอย่างนั้นเต้นอย่างนี้ยาลามีสวยกันทีนี้เชิงการเต็มยาเลยแต่ช้าเชิงการเต็มยาไม่บอกมหาเจ้ามาลุยอะไรไม่ใช่แต่ตอนนี้เรื่องจะมีอะไรไม่เอาอย่างไกลนานเลยเต้นเด็ดเดียวอารมณ์อะไรแต่มหาเจ้าจะมหาเจ้าตอนนี้เขาเหนื่อยชุ่มเด็ดเดียวคุณเจ้าเนี่ยเชิงการเต็มยาวะนี่เขามาชีเดอันนี้เจ๊เลยนี่เด็กกูไม่เอาละไอ้เนี่ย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 เน
ီးသွားနဲ့ဟဲ့လားနေဟောင်းနဲ့ချုပ်ထင်းစေကိုကူပြောနေကြရမှာတော်ပါတော့ဗေလူရဲ့တော်ပါတော့တော်ပါတော့နော်မင်းပြန်มาတော့ပြန်มาတော့မင်းမွေတော့9ယောက်တဲ့နိုင်ငံလေးရန်ဖြစ်ပြီအခုတရားစခန်းသွားပြီမင်းဘာဆက်ကိုကြည့်သေးလို့အော်ကောင်းလိုက်တာအဲ့လိုဖြစ်တဲ့လေအဲ့ဒီလိုချိန်မှာတရားဥပုံတည်နေပြီးဆောက်ကြနော်သစ္စာ၄ပါးရှိပါတယ်။အေးပရမတ္ထသစ္စာနဲ့နိယောဓနိယောဓခေကျော်မရှိအောင်အမေနိယောဓခေကျော်အဲ့ဒီနားမှာထိုင်နေတာလေထိုင်နေတာထိုင်နေတာလေဘာမှမတွေ့တော့ဘူးအမေရဲ့ဒေလူကပရမတ္ထနိယောဓပေလူကမင်းဘာအကျံနေထုတ်ပြီးတော့ငါသမီးကိုဖွက်ထားတာလေကဲပြေရောဘာတွေမွေးနေပြန်ပြီလဲဒီဒီချိန်မှာဟောဒီရှင်ထဲမှာတရားပဲရှိပါတယ်အေးမဟာသကြာမင်္ဂလာရှိရှိနဲ့ဖြတ်သန်းမှုတက်ကျွန်တော်တို့နှစ်စန်းတရည်လေးဆိုရင်ဒါကျွန်တော်တို့မြန်မာဗုဒ္ဓဘာသာရသရတိနာသရင်တည်းမိသားနေနော်ပြီးသားတွေစောက်ကြမယ်ပြီးသားတွေစောက်ကျွန်တော်တို့ကမြန်မာဗုဒ္ဓဘာသာဟုတ်လားအဲ့တော့ပြီးသားတွေအမေသားနေသမီးတွေတွားမယ်ဒီကမမမလေးကမမမမပြာမစီတော့နဲ့နေပစောက်မဟုတ်လေပြီးသားတွေစောက်ပြီးတော့ဒီကျွန်တော်မမဟာတကြံနေစာတော့လောက်ပြနေနော်ခင်ဗျာခင်ဗျာခင်ဗျာမနေမောင်းဟာနေမောင်းဟာဘာမှနေစာလည်းမလုပ်ဘူးဖတ်စောက်ပါလားခင်ဗျာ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 တော့အားလည်းကနနေလိုက်အဲ့ဒီတစ္ဆာ၄ပါးစောက်တော့နော်မလို့ချင်ဘူးအဖေမမမဖေမတစ္ဆာ၄ပါးလေးတစ္ဆာ၄ပါးအေးနင်တော့ဆက်လာလိုက်နော်နင်တော့ဆက်လာလိုက်မမအမေအဒါနာကိုဘီကိုဘီတစ္ဆာ၄ပါးမနာဘူးလေကိုဘီတို့ပြေးလာကိုဘီတို့ခေတော့မနင်တို့ကဒီအဆင့်တော့ရောက်နေကြတယ်ဟုတ်လားနင်တို့တော်တော်မလောင်မလုတ်တရရင်တော့မလုတ်ပါနဲ့ခင်ဗျဟုတ်ကိုဘီတို့ဘာမလုတ်ပါနဲ့တောင်းပါမှာနော်လေမိုက်တွင်းနဲ့လာရသမီးရဲ့ဘယ်လိုပါ냐အော်တော်နင်အကျန်စီတွေပေါ့လေဟုတ်လားခင်ဗျကိုချင်းကြီးอ่ะဒီကုတ်ပေါ်မှာတန်တရားကြီးအကြီးစိတ်နဲ့ကြီးနေတယ်ကွာခင်ဗျာကိုဟာကျန်နေပတ်သက်ပြီးတော့လာပြီးတော့အခုဘာမှမသိချခဲ့ရပါဘူးတကြံဆိုတော့နှင်ဟောင်းနေချုံနှစ်သိသိကိုကူပြောင်းနေအချိန်ကတမရမှာမင်္ဂလာရှိရဲ့စကားကြီးမင်းတို့အိမ်ကိုလာပြီးတော့ပြောပြတယ်ဘယ်လိုวะဒီကိစ္စအနေလုံးလိုက်တာမှလားနေမွေလိုက်လို့လေငါတို့လင်မြန်းနဲ့စကားများပြီးပြီနော်ငါယောက်ျားလေတရားစခန်းဝင်သွားပြီးပြီနေဘာတွေစက်မွေခြင်းနေလို့လေတရားစခန်းဝင်တဲ့အချိန်အမေကောင်းမှုနဲ့တဲ့အချိန်ဒီအချိန်မှာဥပုပ်တရေနေတိဆောက်ကြမယ်ကျွန်တော်နေဟောင်းနဲ့ချုံသိသိစုပ်ကူပြောင်းမြင်မင်္ဂလာရှိတာတော်ပါတော့တော်ပါတော့တော်ပါတော့မင်းပြန်မလားငါအော်လိုက်ရအောင်ဟုတ်ကျွန်တော်မပြန်ဘူးအတော်အော်လိုက်ပါမြန်မြန်ပါ
ကောင်းတယ်နော်အငဲမမအေးရအိနေရအိမ်ပြမထွက်ပါနဲ့တော့မျိုးမျိုးစုံမနေတဲ့ကြားရရနဲ့ညီရဒီလိုလုပ်တယ်ဟာလားအေးလုတ်ကြလုတ်ကြခင်းတော်ရှဲကြတော့နော်ငါလည်းနေဖင်တဲ့တရားစခန်းနဲ့ဝင်တော့မယ်စိတ်တော်ရနေခဲ့ကြတော့ဟေးခင်ဆိုနေရလေနေနေကြအဲ့နေတော့သေးလားလာပဲခု ကလာနကဟဲ့ဝေးအာဦးလေးလေရောအကောင်ဦးလေးဦးလေးနောက်ရက်သိသေးတော့ဦးလေးအနောက်ရက်ပေးတာမဟုတ်ချတော့ဘယ်ချိန်ရှိလို့မနေရဖင်လို့နေပြီအော်တော့ရင်ကောင်းကဲအဲ့ချိန်အဲ့ကဒီနေ့လေကြံကြပြီလေမင်းမသွားဘူးလားလေကြံကြမှန်းသိရပြောမှန်းလည်းသိတယ်သွားဖို့မသွားရင်စိတ်ကြီးလို့အဲ့ဒီအေးစိတ်ကြီးလို့အဲ့နေတော့မင်းဘာမှဖြစ်လာမှာမဟုတ်ဒီမဲ့ဟဲ့ကောင်ဒါလေးရင်တင့်မင်းစောင်းလို့တော့ငါတို့
ตัวนี้เราจะเล่นอะไรตัวนี้มาส่งมาพี่หนึ่งเองแต่ตอนนี้ไม่ยอมอ่ะช่วยทำอะไรกว่าอุลี่อ่ะป้าวันนี้จะอุลี่อ่ะดีมั้งที่อุลี่อ่ะเดี๋ยวทุนน้องไปเรียนที่เราเสียจะน้องดีอ่ะไปเรียนน้ำมันไปทำอะไรอุลี่ช่วยอะไรจ้าจ้าเราเสียอะไรมาสร้างอะไรอุลี่อุลี่เป็นคนช่วยอะไรอุลี่ไอ้คงพ่อวิ่งมาเจอเนี่ยอุลี่เอ้ยไม่อยู่ไอ้ยาวเลยไอ้ลูกทุนน้องไปเรียนที่ แต่ว่าเย็บปีเดียวเช่นแต่เจ้าเนี่ยเช่นไงงาช่วยอะไรเนี่ยมันไม่รู้กูว่าอะไรกูไม่รู้เนี่ยอุลี่อะไรมาเนี่ยเต็มยามเลยอุลี่อะไรมาเนี่ยมันมีการเช่าบุ๋ยเฮ้ยยังไงยังไงพี่มาเราตีใจอะไรกว่าฮ่าไม่อะไรดีไหมก็มาเนี่ยจะชิลเจนี่อะไรมาบุ๋ยกว่ามาเว้นเอางาเนี่ยเชื่อซานี่อะไรไม่เอางายิ่งใช่ไม่ช่วยอะไรไม่รู้ว่าฮ่าอุลี่อุลี่อะไรตัวอเมียวมีอาเนี่ยเนี่ยลูกอุลี่อะกูซีจูตัวอยู่สิ มันรู้แล้วอุลี่เล็บแค่ได้ขายมือจันน่ะนี่แกบอกว่าพิสูจน์มาหรอจันน่ะว่าพิสูจน์มากูตู้ยิ่งทำไม่ใช่เราสองเอ้ยพี่พงษ์เฮ้ยนั่นไม่ใช่นั่นมาไม่ใช่ใครแล้วมาเบี้ยวเนี่ยไอ้ยี่กี้อะจินนี่จะมาไม่มาเดียวไม่ยังอยู่ไม่มาอยู่บ้านลูกมองจังไอ้ไม่มาอีกเลยนี่เลยบอกเขาตัวน้ำเขาจะเป็นลมรู้จังก็มาพงษ์จะมาเลยกว่าอุลี่อะไรอุลี่แค่จะเป็นลมอะไรเดี๋ยวกูดูดีอุลี่ทำไมก็ไม่ยอมงานเราสองสังกัดเลยไหม ทีนี้เราจะมาไม่มาเรียกกูไม่อยากอยู่ไม่มาไม่อยากรู้เราไม่ยอมง่ายอะรู้ว่าเรามาขังกูจ้าไหมคุณเลยคุณเลยคุณเลยอะไรสิ่งที่ตัวเจ้าพี่บีเล็บแค่ลูกชีคุณเลี้ยงจะมาพิสูจน์ฮะจุดเรียกเดียวใช่ไหมมาดีไม่ทราบอยู่ตัวเองมันนี่ใช่สิมันเกี่ยวยิ่งสวยดีจ้ะมาพิสูจน์มาเลยล่ะอย่าเสียงอะไรไม่เอาหน้าที่เลยจ้ะ เมียตะคู่พี่รู้ว่าเมียเล่ามันจีบเมียอาบีบอกเราพาอะไรได้ใช่ไหมยันจะเด็ดดูเลยเมียที่เราดีดูเลยเดียวสิอะในมารุนี่เอ้าไม่เชื่อผู้ไม่เชื่อตาผู้ฮ่าฮ่าไม่รู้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 
ုံးမသွားတာခမရကိုဆုံးမတာပဲဗျာငိုစရာမှမဟုတ်ဘဲနဲ့ခမရကလေအူလီယာကမင်းကနေပေးတာမင်းကမရရင်သူ့အိမ်မှာလင်းချနေတာတင်းကိုစွတ်နေတာဘာလို့မဟုတ်မသိဟာမိမယူဖို့တိုက်တွန်းတာကောင်းတာဗောဗျာမင်းမယူလို့တိုက်တွန်းတာဘလောက်ကောင်းတယ်မလဲဒီလိုဦးလေးမျိုးရှာကြည့်အောင်ဟုတ်တယ်ခမရကျွန်တော်ဆိုရင်လေမင်းတို့ကရွှတ်ကြောပဲဟောကျွန်တော်ဆိုရင်လေကျွန်တော်အမေကိုမိမယူဖို့ပူတာတိုင်းပူတာတိုင်းငါသားငယ်သေးတယ်ငယ်သေးတယ်နဲ့ခုချိန်ကြီးမယူပါဘူးဗျာဟုတ်ဘူးမင်းတို့အတိတ်ပဲလွဲနေပြီငါ့ကိုယူခိုင်းတာသူအကြောင်းနဲ့ယူခိုင်းတာသူ့အိမ်ကမင်းမလေးမောင်းချရေးကိစ္စတွေအဲကြောင့်အတိတ်မိမပေးစားနေတာပြပြပေးတာဆိုဟုတ်တယ်ငါလည်းငါ့ကိုတက်ယူတာဘလူရှိတော့ဟုတ်တယ်မအဲ့ဒါလည်းကြည့်သေးရဲ့လေချက်ချင်းယူလို့ရတာမဟုတ်တာယူအော်သူတို့ကကို့အတူပဲကြောက်လို့ကိုမသိဘူးရောက်ပြောတယ်။အော်ခမရလည်းပြောလည်းပြောမနေနဲ့တော့ငူလည်းငူမနေနဲ့တော့ကျွန်တော်တို့ပြီးတဲ့အကြံအတိုင်းခင်ဖို့ရောက်ယူ။ဟောကွာမင်းတို့ကနားရှိရကြတယ်ခင်ဖို့ကအကြံမသိပါဘူးကွာ။ဟာကိုဘေးကြီးကလည်းဗျာကျွန်တော်တို့ဖြစ်အောင်လုပ်ပေးမယ်ဗျာ။ဟုတ်တယ်။ကဲကိုဘေးကြီးကကျွန်တော်နဲ့မန်းတော့ကိုယ်တော့ရောက်လိုက်ခဲ့။ကိုဘေးရှိကိုခင်မုံရောက်လာကြမယ်ဗျာဒါပါဒါပါဗျာကိုဘေးဒါပါဟုတ်ရပါတော့ကွာဟုတ်ဒါပါခင်ဗျာအားလုံးနဲ့မှဒါပါမှကောင်းနေပါလားငယ်ပါနေသားပါလေခင်ချောဒဲချင်ရှိနေပြီခုရင်ထားတယ်လားဟုတ်ပါဘူးဟာ
ညာကိစ္စကိုသိကောင်းနေလားသိကောင်းနေလို့သိဆိုးနေသိဆိုးရအောင်ကိုလုံးတဲ့အဖြစ်ကိုလည်းကိုပြန်စဉ်းစားကြည့်အောင်လေချစ်သူရှိရေးစားရှိရင်တော့တွေ့ရှင်စကားပြောရှင်ပါဘူးလေစကားပြောရမတွေ့ရဘယ်လိုလုပ်အသိပဲရှိတော့မှလဲမလားအဲ့ဒါလည်းငါ့ကိုလာမပြောနဲ့ငါစိတ်ဝင်စားအောင်ဘယ်စိတ်ဝင်စားမလဲမမကချစ်သူမှမရှိတာဘယ်လိုလုပ်ပြီးကိုချင်းစားတတ်မှလဲမပြောချင်တယ်လို့ပြောအဖေနဲ့အမေကတရားစခန်းဝင်သွားပြီအခုအိမ်မှာနေနေငါနဲ့နှစ်ယောက်တည်းတာဝန်တွေကငါကောင်းပေါ်ရောက်နေပြီအဲ့တော့နေငါစကားကိုနားထောင်ရမယ်အိမ်ထဲကနေအိမ်ပြင်မထွက်ရအောင်အော်အိမ်လုံးခင်ကျော်ဝိုင်းပြီးချုပ်ချိန်နေကြရပဲခင်ကျော်ပါလုံးလုံးလဲခင်ကျော်စိတ်ညစ်လာပြီနော်ခိုးရလိုက်ပြေးတော့မှာအမလေးအမလေးမင်းမင်းကြီးမရဲ့အဲ့လိုတော့မလုပ်လိုက်ပါနဲ့အဖေအမေရှိတော့ဒီစကားမျိုးမပြောဘဲနဲ့ငါရှိမှပြောရလားဟဲ့အဲ့ဆိုရင်ခင်ကျော်ကမနှောက်ရှက်နဲ့ပါနှောက်ရှက်တခြားအတွက်ပြင်ထွက်လေဘုကိစ္စလေခင်ကျော်ငါ့ကိုအကြက်ကင်လာမလားချက်မကင်စီရှင်ခွင့်ပြုလိုက်ပေါ့မန်းတဲ့မှာဘေးလူရတော့အုပ်စုရှိတယ်လေညာပဲသူတို့အုပ်စုနဲ့ပြဿနာတက်ပြီးမလားအဲ့ခင်ကျော်မတိဘူးခင်ကျော်တိလာတခြားအတွက်လေးချင်းနဲ့ပြောချင်းဒါပဲတိရယ်ခင်ကျော်ရယ်ခင်ကျော်ဟဲ့တင်းကြီးလာနေပြီညမလို့ထဲတင်ကြီးနေမလာတော့ဆက်ဘာလာလို့အောင်လဲတချမ်းကြီးကလည်းမပြောဘူးတော့တိုးတော်နေရတော့ရောက်နေပြီအတို့တော်မဟုတ်ပါဘူးခင်ဗျာဒါတချမ်းလေးတချမ်းဆိုတော့ကလူကြီးတွေကကောင်းမှုကူလို့လုံးမဲ့လူငယ်တွေကပြောကြမှာပေါ့အဲ့ဒါအနောက်ရွှေပေးနေမသွားမှာပေါ့ခင်ဗျာဟုတ်တယ်မာယူအားလုံးကပြောနေပြီးတော့ညီမတယောက်တည်းပြောရအောင်ဆိုမမပေးတရားပြီးတော့ညီမတယောက်တည်းမဟုတ်မနက်မှလူတွေအများကြီးပြောကြဘာမှမသိဘူးဆရာတို့ခင်ဗျာခင်ချောင်းကခေါ်ရမယ်နော်မာညီမလေးတို့ဟဲ့ဟဲ့ညီမလေးတို့ရေးစိတ်ချပါဦးငါပါလိုက်တယ်ဖြစ်ပါတွေ့မချင်းရေးအထီးမခံတယ်။ဟာရေမကစားနိုင်။နားပါပါ။အဲ့ဒါရှင်းတယ်။အဲ့ဒါတော့ရမယ်။ဟိုကဆော့နေပြီကွာ။နားပါပါ။ကွေးပြောဆိုခေါ့ခင်ဗျားတို့လာနေပြီ။အေးအင်္ဂရီတက်ကြကမ်းမ။ခေတ္တမိုးလဝတ္တချင်းတောင်းတယ်။ရမ်းတယ်။ခင်ဗျားခင်ဗျားရေလာကစား။ရှင်မြင်တဲ့အတိုင်းပဲတွေ့လာရန်နှုံးပြေဘယ်နဲ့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 ရန်နှုံးပြေဖြစ်ဖို့ရည်လာကစားပြီဆိုတော့ကသူကဘာလို့ကြာမလို့ဒီတော့
ကျွန်တော်ကိုကိုဖုန်းကြီးလောင်းလာတယ်ပြောတာကျွန်တော်ဖြစ်ဆိုးစုံတော့ရှင်တော့မနေနေမှာပေါ်တော့ကိုဖုန်းကြီးနေတယ်ဒီဘာလို့ပြရလဲကိုမကျက်တာခံလို့ရှင်ကပြောတော့နော်ကပြောတာပါခင်ဖုန်းအဲ့ဒါဆိုရင်ဒီမုံလုံးကြီးပေါ်လေကိုရှေးအကုန်စားပြအဲ့ဒီမုံလုံးကြီးကိုအကုန်စားရှင်ခင်ဖုန်းကြီးကျင်းတယ်မို့စဉ်းမမှာပေါ့ခင်ဖုန်းဘာလို့စားမှာလို့စားပြမယ်အဲ့ဒါစားစားလိုက်စားလိုက်စားလိုက်စား
ခင်ဗျာ ဘာလို့လဲ ဆက်လဲ ဆက်လဲ ဆက်လဲရှင်ဆက်သားရမယ်လေ ဟုတ်ပါပါ ဆက်လဲရှင်ဆက်သားလေ ရှင်ခရီးပေးထားတယ်ဘကံလုံးကောင်းစား ဟင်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 ဟင
ตัวอติยะเลยอุริยะเลยทำไมครับฮะเชิงชิไก่ลงละซ้ายแกตะแจนตัวต้งเลยไปสิล่ะกูก็ไม่ทราบมาว่าตัวซ้ายล่ะมาดูว่าไม่เจอเปล่าเลยนี่นี่ซันนี่นี่ซันนี่อุริจิมาจะอ๋อเปลี่ยนတော့เว้ย ยกเข้ามาลักษณะลําคันเราไม่ตีอยู่เนาะเอ้ยบ่เดี๋ยวเราจั่นซี้ดิจ๋าเว้ยล่ะซะเลยจ๋าเว้ยตาไอ้เจ้าอะไรไปจําไว้เด้อเปลี่ยวตัวเลยล่ะนี่ซันเทวีนี่ซันเทวีเนี่ยยกเข้ามาลักษณะแล้วมันก็มันไม่รู้เด้อหึงาတော့ไม่ทิ้งเด้นี่มาเนี่ยตรงไลฟ์บุ๊กพี่เนาะโดดออกมาสิจี้บาเลยจี้บา ขี้จ้อน่าจะงาก้องมั้ยเนาะขี้จ้อเราไล่ผู้สินดิมั้ยไม่มาเอาไปหยอกเปียโอเคบ่อูน่าจะงาก้องมั้ยเนาะโหดีนี้ตะจันสู้เอาเล่นเหรอเนาะอมลีนี่โดมันได้มาดิงาตะโบ้ตะโดเตียเอามาไม่ด้วยอะอะโดเราไม่เปียบาเนี่ยเฮ้กูเบยตะหน้าบาเลยตู้ซอบ่เราซูเบ้อะซอบ่รู้มันได้กูไล่ล่ะเฮ้นี้โดมันได้งาไล่ชิโลไล่ตาหมอกูเฮ้งาญีมาเอาเส้ไม่ทาโดไล่ตา มาเนี่ยใจกูไปอยู่ไอ้เม็ดเทมเม็ดนี่เนี่ยเนาะกูมาเลยงาลุกเลยอ่ะแกตัวมาแล้วญีมายังพี่นี่เนาะตั้งนี้เปลี่ยนเนาะมั้ยเนาะอะชิงยกซุนนามีตนตาดิบุยมาอยู่บาเนี่ยตนเอาไอ้มาไอ้นามาชื่อไอ้ด้วยอะชิงเนี่ยติเป็นชิงมามาเต็มส่งไปเก็บบาเนี่ยตนตาดิอไมเนี่ยโคขึ้นเนาะตอมมาโอ้มาเอามาสุเร ว่ากูสู้ๆๆกูว่ากูซี้ตาไม่ชิโลมาเสียนสู้เนี่ยเนี่ยเนี่ยสู้วิ่งออกอ่ะพี่จ้ะงั้นเนี่ยพาไปดีกว่าโอ้ยจกกระทงสู้ล่ะเค้าไม่ห่าล่ะเอ้ยเมย์ตองตาล้นลูกงาโกทินป่ะล่ะกว่าเออสู้ๆกูจนตาดิเมียนรู้มีกองสอดๆไปแล้วกว่าเฮ้ยงาไอ้ล่ะโดไม่สอดๆไงกว่าเมียอ่ะเมียเด้อกว่า กูเอ้าล่ะสิบาโลมาสิมีลุงเองน่ะเข้าไปแล้วโอ้โหกว่าไอ้ลูกตัวเองบาขึ้นมาเลยเฮ้ยวินนี่ปัดตะเตยโยคะนี่ไม่ผิดตัวกูกว่านั่นเลยล่ะมีมีญาติเลยจ้ามาอีกกองล่ะลุงเนี่ยมุอเส้นเลยเห็นล่ะแกสอบอยู่ทาบ่าวหน่าเนี่ยเป็ดตาไปลงมั้ยเฮ้ยอาจารย์นี่ต้องอย่างเอาทิ้งเนี่ยมาโอ้กว่าไอ้หน้าตะบีอผุ้งๆ ยินลงไม่ลงจิไม่ลงยินเปลี่ยนบ่กว่าไอ้หน้าควักกูอเมเสยไอ้หน้ายินซีเนี่ยไปยินตะเลี่ยวกูยินลงไม่ลงจิไม่ลงยินเปลี่ยนกว่าไอ้หน้าจีเนี่ยไปหูเนี่ยเนี่ยกูยินลงไม่ลงจิไม่ลงยินเปลี่ยนบ่ไอ้หน้าจีอผุ้งปิ่นตะลาเป็ดตะลาจิยินไม่ลงยินเปลี่ยนบ่กว่า ตัวเองเจ๊ดูไปจนถึงน่ะมีตัวเอ็งเปลี่ยนพี่รอเอ็งเปลี่ยนชิงลงอีกแล้วส่งไปเข้า
ก็ไปติดไปยาวนะจรเอามาเปียวเดี๋ยวมาเลยกว่าเชียวเปียวยูอ่ะปี้ท่านน่ะกว่าเคบ้องอยู่บ่มีเนี่ยบ่สิยอมบ่ล่ะถ้าว่ากูไปเยยีตั้วกระจองถ้าว่าเข็นบ้องเนี่ยไม่ตื่นไม่ชินโหลงว่างะตาโหยีขึ้นมาอะแล้วเราเพิ่นนี่โหจรต้องนี่แม้ตาเลยดีมาถ่ายต้องนี่แม้ตาตั้วขอออกเปียถ้าว่าจรมานั่งเก็บล่ะถ้าว่ากูไปตั้วขอล่ะสิ้นไปบ่อ่ะปี้บ่าเด้จ้ะท้องตั้วขอ เฮ้ยปลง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 อายะไม่ยายทันยังตั้งเมย์ปลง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 ป
ลูนาบ่ลูนาดิโลตะเจยยะมือดิสุสิเมงกะลีอะลอชอลาตอยอกตอเดติอันเลยเมียเดเนี่ยๆๆดิโลยะมือดิมาซะลุสิงะมูดิอ่ะยังบ่ลูนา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 บ่ลู
哈，贵呀！我家有块，我不要，天猫都闹事。好，哎呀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 ，
没有，没给力啊，哭嘛，做没路，光没眼的。我弄好。好，好，要什么嘛？没有拉皮。没有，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 
Thank you.
ก็ตัวว่าดีกว่าก็ตัวว่าพ่อเปียดอ่ะเนี่ยสิกูยิงกันมาดิเป็ดตัวอ่ะอ๋อกูไม่เห็นเลยเปียจนเราออกมากาลาตาให้ฉะตาบ่สิเลยนะกูไม่เห็นดิมาเดียวเราบ่ลงเนี่ยทีนี้กาลาตาให้ละสิมาสิกูกระบอกกระบอกถ้าเข้มงวดเนี่ยเข้มงวดจะได้อ่าเข้มงวดปิ๊กซ่าล่ะกูอุบายจะบ่ลงกูกว่าบ่าเลยกูไปเนี่ยเข้มงวดดีนี่ตะจำมาอย่าฉายมาบ่ถ้าบ่กว่าฮะกูไป โอ้ดีโลตะเมียวจานี้เนี่ยชิงกันเนาะขโมยเจ้าอย่าบ่ต้องลวยอูเนาะเผ่มีงูทีเรียอะเทนนี้ล่ะหมูกูไปเยโหอะเส้นสีเนี่ยไหนมาตั้วกันเลยอะเส้นจ่อล่ะอะเส้นจ่อล่ะบลูบลูอะเส้นจ่อเปื้อนหมูดีโลยาจนอะจั่นไปหมูโอเคเอ๊ะเล่นเปล่าเลยกฤษดาโอ้งา เล่นเนี่ยทำไปเส้นหน้าไปไหมฮะเข้าไว้หน่อยเนาะโอเคเนาะเมียใจเนี่ยดีอยู่เปล่าเลยฮะเนาะเฮ้ยเจ๊ดิเจ๊ฮะมาบุหรี่ฮะอันนี้อะไรมาลงเนี่ยเลยกูย้ายยัดเลยโอ้ยเจ้าโน้ตอ่ะสิเนี่ยดีนี่จ้ามาฮะเนี่ยฮะเมียไอ้ยาวะข้าแม่แม่ไหมเขาเรียกเมียมากาวนะเราเอเยดดาวมาเมียแม่เต้าเมียแม่มูเอ๋ยจริงดีเลยไอ้อะไรเนี่ย เขาเอาไม่ยอมลงกิจกรรมเองลบเลยว่าอาซีอ่ะแล้วไม่ลบเลยเอออ่ะกูรู้ว่าอาซีดีเออตัวอาซีดีใช่เลยเออเดี๋ยวเราจีบเพื่อนงานไงด้วยด้วยด้วยนี่อาซีไปเราเล่นไปเดี๋ยวมันลงใช่อาซีดีฮะอาซีดีฮะเฮ้ยงาทุเรศเนี่ยแม่ทุเรศทุมาทุเรศทุเรศแง่บุ๋มลบเลยว่าอาซีลบเลยว่าไอ้ป้าบาลีป้าบาลีเฮ้ย กูนี่เลยตัวเชิงคำนี้กูนี่รู้ยังไงกว่ากูว่าเขาบอกว่าเชื่อมาเปียเงาทุเรางาคุยเรื่องไหนไม่คุยเรื่องไหนงาเส้นอะไรล่ะกว่าอ๋อกูใจอย่างไอ้ที่สองไม่ได้อะไรแต่มาเนี่ยมากูเกิดจากกูใจรู้ว่าไม่น่าเดียวกูใจนี่อะไรฮะนะนะทีมวยเล่าตัวเองกูใจรู้ตัวอย่างเยอะตัวเมียเมียเส้นจีบไป ไม่มาด้วยอะไรอ่ะมันเล่าลูกล่ะเล่าแกอ๋อเล่าแล้วเล่าแกเจนนี่ล่ะมันเจนเอาไปไม่ไม่ไอ้ลูกเราไม่รู้น้าเลยมูชีร้านไหมไม่ไม่น้าเลยมูชีลูกเราไงรู้อาเซียนลูบิดาเนี่ยไปเออลูกเราไม่รู้ลูกเราไม่รู้งาบ้าลูกอะมาสุราไม่เปล่าละอ่ะอะไรตัวนี้จุดเดียวนี่เปลี่ยนได้ไหมเข้มงวดขอร้านไหมน้องนายก็เล่าใจกูใช้ตัวตรงไล่ล่ะแกเนาะ ใส่ชาเลยบอกว่าไม่ตัวละอะไรล่ะกูใจกูจะใส่ชาเนาะล้วนล้วนลงพิมพ์อ๋อล้วนล้วนเลยเอาว่าใส่ชาเลยตั้ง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 โอ้โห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 
Bing ling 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 ling当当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 当没弄那么比别人给他的所以人家今天哎呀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 嗯那好嗯那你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 那
ขี้โลมาจิอยู่นายอยู่อโจคันพี่อะเท่เนี่ยมันตัวจะตั้วใส่เลยตีดอกตีบ้านไหนมาอะเท่คันพี่อ่ะเฉยอ่ะเลยเก็บพุงกูน้าเลยตัวเก้ยขี้โมอ่ะชื่อซวยเลยอ่ะล่ะชื่ออ่ะดูมามายังส่องพี่อ่ะจะมาลิงเนี่ยแห่จ้าอ่ะบ่นี่ไม่เอาอะดิกูนายอยู่ดิโจโอ๊ยชื่อมานายอยู่จ้าล่ะก็เต้ๆอะเท่เราใส่ตีบ้านไหนขี้โม ว่าเมียอะไรก็เอาดิอ๋อโหมาขึ้นช้อปี้ล่ะลูกว่าขึ้นช้อปี้ล่ะล่ะเมียกว่าอทูจ้าลุโลไม่สิล่ะนี่มาบ่กว่าอทูจ้าบ่กว่าโหมายีจี้ตุ๊บเนี่ยปี้ล่ะเมียบาเพียนมันไม่ดีอยู่กว่าโอ้ยောက်ล่ะลูกสิเปาะเปียมาบ่เมียเนี่ยจะอะไรเมียยีจี้คุณเนี่ยลุโลอเมียเนี่ยกว่าใส่บ่ลูกฮะขึ้นช้อบาเพียล่ะบาเพียมาเลยจ้าอีลูกอพ่อเนี่ยกูไปยังขึ้นเนี่ยลูกอ๋อถ้าเมียกูตีเลยดิบาเนี่ยกูไปโทไล่ไป
不，我没冒你了，再说出了我没冒你。我看见我没骗你呢，你呢？冒啥啊？表演嘛啦，姑姑被人家弄要你的，弟弟来骂的，我爱叫你有拉过来。好。
จ้าอีจ้าอีจะได้ดูเลยจ้าเหรอจ้าอีเนี่ยมันจะด้วยไหมอ่ะตัวไหมโอ้นี่แม่มาอุ้มไม่เห็นเลยจู่จ้าเตะจ้าไม่แม่มาอุ้มไม่มันตีบอกว่าบ้ามันไม่เนี่ยจะจ้ามันอยู่ถ้าจ้าอีจะได้ดูเลยจ้าเหรอบ้าดูเลยจ้าเหรอโอ้ดีมั้งงาปูเลยจ้าอยู่นี่เย็ดไตภาษาไม่มีซีอยู่ถ้าเหรอเฮ้ยเฮ้ยบ้าซีอยู่น่ะบ้าซีอยู่น่ะดีรู้ว่างาซีอยู่น่ะโอ้เข็มพงนู่นไหลจ้าอีอยู่เว้ยมีอย่างซะ ส่วนอะไรนั่นลูกบอกว่าไอ้เช่นมากูไปอยู่เว้ยมีอ่ะแกเดินเช่นลูกดีกว่าเดี๋ยวทั่วไหมไอ้มากูจะไอ้แค่ไม่ได้ที่ลูกกูจะไอ้แค่ไม่รู้มาเขาเดินมาล่ะกูไปอยู่เขี้ยพงเนี่ยทิ้งจีบีเปลี่ยนใจมาบ่แล้วกูบอกว่างาได้เดียวกูเต่างาประสานอยู่ไปด้วยดูแลลูกกูไปอยู่มองทั่วไรด่ะอันนี้อะไรเนี่ยมองทั่วไรด่ะใจเนี่ยอะไรส่วนเนี่ยนี่เอาถึงมีเงินอยู่งาไม่เอาไหมมีอะไรอยู่เจ๊กะเขี้ยพงเนี่ย กูไปอยู่สิปีสิจีเนี่ยยืดเจ้าล่ะอีบอกว่าอีอะไรสิยิ่งยิ่งลิ้นนี่เลยยิ่งยิ่งลิ้นนี่เลยอ๋อเพราะเรื่องยิ่งยิ่งเนี่ยมาเลยก็ยิ่งยิ่งเนี่ยมีกูสูรุ่ยกีบุ่งเอ็มบ่กูไปยาวดิเขาทำอะไรดีจ๊อเอ้าเด้เลยเอ้ยอะไรมีอะไรกุยอะไรกุยกูโดนเอ็มมากูไปยิ่งเนี่ยกีบุ่งเนี่ยมีเอาเด้อโอ้ยดีใจอยู่สิสู้อเมริกาจีสู้เราเดียวมาจีสู้เราเดียวมาใจยี่เลยพูดจ้ะใจยี่เลยพูดจ้ะไม่ทันเลยลุก
没有的，没有的。提前的密码，别一点了，不对没响。大弟，那你把你手表拿来。对，你那表没拿了，俺那都一个啥？我嫁给他，你给我嫁嘛吧哈。嗯，啥人啊？一个啥路来的？他们可能那表嘛，我妈我杨素英来的，俺表那么好。你帮我看一下，你帮我看一下。你帮我看一下，你帮我看一下。 ตัวมีแค่เจ้าตัวมีแค่นั้นเลยเจ้าไปไหนสิเด็กเจ้าสิเด็กฮะไม่ได้หาบ้านหรือเปล่าอ๋ออีมือไม่ได้ไม่เห็นเงาโอ้เขียนจอยมีบ้านมาตัวบ้านเลยเขียนจอยกูในอีสิบยี่เป้พี่มาเจียมมาฮะไม่ได้มาป้าเต็งยี่อะไรจ้าเลยขันพ่อไปเลยมาเลยจ้าลุงดาวพี่ท้าพี่เดียวเลยโอ้โหวิ่งดูอาถรรพ์เนี่ยละเวรเก่าหรือเปล่าอืมไปลุยดู ลูน่าเอาเลยเลยอายุเรียกตัวอะไรล่ะอายุว่าบวมแล้วรู้ว่าไม่อุ่นนี่ลาบีโอ้เชื่อว่าจะพาไปดิไม่ใช่ไม่รู้ไม่รู้ไม่เข้าเนี่ยมือมาไปยังไงกบิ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 ก ชิลุไม่ว่าละฮะคิมพงศ์เนี่ยแกคิดอะไรชิลุชิลุไม่ได้ทำอ๋อเพื่อนละมาชอบนิโรธการเงินมาเจอเลยไม่ได้เราจะทำอะไรล่ะอ๋ออันนี้จะทำมาเจอสิผมผมนี่นี่ได้สิเนี่ยโอ้อันนี้เลยไม่ได้ผมเชื่อเพื่อนละมาโอ้โอ้ยเนี่ยมือดีจัดเลยยายพ่อแม่บิดอ่ะยิ่งบัดจีดีอ่ะพี่ได้เลยชิจิมีได้เลยยายเลยไม่รู้พี่เสียชีวิตว่าคิมพงศ์โอ้บางทีกูเอายาดีเยอะสั่นเนี่ยชิลุกูอันนี้ดูต้องว่ากูขาดชีมงแต่แค่ ขึ้นพูดชิลูว่าขึ้นพูดยังไงเนาะแต่ในยี่ปีอ่ะกูเราเรียนตีด้วยบุหรี่เลยขึ้นพูดบุหรี่ขึ้นมาบุหรี่ขึ้นเลยบุหรี่ขึ้นมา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 บุหรี
ဆက်သွားဝိုင်းတက်နေဟုတ်တယ်နော်ခင်ဗျာဟုတ်တယ်ညီမလေးကြိုက်တယ်လုံးဝကြိုက်တယ်ကွာအရင်ကြိုက်တယ်ဒါပေမဲ့တော့ပဲကြိုက်ဟာခင်ဗျားဥစ္စာလည်းဗျာကြိုက်နေအပြစ်ကြိုက်နေလည်းကြိုက်မကြိုက်နေမကြိုက်နေဘယ်နဲ့တော့လည်းကြိုက်ရတယ်လို့မင်းလှုပ်ဆောင်ချက်တည်းကကောင်းတော့ကောင်းတယ်ကွာဒါပေမဲ့မကောင်းဘူးဒီလားပြန်ပြီကွာခင်ဗျားဘာကြောင့်ကြိုက်ရမှာဘာလက်ခံမှာတော့ခင်ဗျားဥစ္စာကြီးကဆိုလေကွာတို့ရုပ်ရှင်ဇာတ်ကားတစ်ခုကြည့်နေတယ်တော့ကွာသူကောင်းကောင်းရောက်မှကြော်ညာဖြတ်ဝင်လာတယ်ဆိုတော့ပုံစံမျိုးတွေတကယ်အချိန်နေကောင်းကြမှမြုပ်ဆိုင်ရမဟုတ်မှဒီဖြစ်သွားတယ်အဲ့ဒါကိုပြောတာကျွန်တော်တို့ခင်းထားတဲ့လမ်းကိုကိုဘေးကြီးကရှောက်တော့ရှောက်တယ်ဒါမှခီးဆုံးတော့မရောက်သေးဘူးအဲ့ဒါမင်းကောင်မလေးကြောင့်ပေါ့ဘာဆိုင်လို့လဲကွာငါကောင်မလေးနဲ့ဟုတ်တယ်လေကွာကိုဘေးကြီးအစီအပြေခံနီးမှမင်းကောင်မလေးကဝင်လာတာဟုတ်ဟုတ်ကဲ့ဘာပဲဖြစ်ဖြစ်ကွာကိုဘေးကြီးရဲ့ကြိုးစားမှနောက်ဆုံးဖိုင်နယ်ဆင်းကြီးရောက်နေပြီကွာမင်းတို့ကလေဟုတ်တယ်ခင်မိုးလိုမနာလေးတယောက်ကိုလေရှင်ကိုရရခံနေကြိုးစားကြတယ်ကိုဘေးကြီးအရင်ချင်းကတော့ချီးမွမ်းစရာပဲနော်ကဲအေးအားလုံးတော့မင်းဘက်ကရှိနေကြပြီနော်
ยังก็ปีเป็นสับปีตุ๊กชาวลูเร่เข้าใจไหมเอามีบุตรเลดกันมาไอ้เลดกันยาวเลยงาเชี่ยปูเลยพี่นี่เลยรู้ปูฮ่าแปลว่าไม่ดีอยู่ยาฉันเอาอุลีบอดีแต่ฉันว่าไม่มาเดียวกูส่งมาลูกไหนไม่งาไอ้บัวเส้นเนี่ยจุกัดเส้นไหนจะปีอันลูกพี่นี่ฉันรู้ปูยังก็ทีละตอกก็ยอมนี่มาเนี่ยกูดีแต่อีหลูความมีคุณมาบ่เออเออกูนี่ลักษณะนี่โหคิดบ่ไม่ย่านี่โหงาพี่สิแท้เลยอ่ะเฮ้ยๆไม่ตู่บ่อยากตู่บ่อยากมีโลจีตู่ไม่ย่าแม่อ๋อของเอาตะเมียวไม่ทีเนี่ยงาอูเลไอ้บัวเนี่ยไม่ชอบเนี่ยกูหนีได้ป่ะล่ะเสียดายเจ้าอีสิดีเลยท้าวเนาะงาบ่ได้ท่าคิดจ้องไม่ตื่นเหมือนกันดิค่ะทําไม่ได้อ่ะพ่อจ้องกูไม่ตื่นมาหมดมาเนี่ยเนี่ยแหละไม่ตื่นบ่รู้สู้มาสกาห่วยเลยจําไม่รู้ชินๆๆบอกซะอ่ะใส่โซ่ล่ะกูเบยเนี่ยมะม่าเนี่ยสกาเตือนเนี่ยโอ้คิดจะเย็ดจี้ฮะนี่โคจี้เลยบ่โคจี้อ่ะหมดบ่มะม่าเอ้ยไต่ใส่ตัวลูกบ่ามีมามีมาได้เลยโอ้เจ้าชินต้องบ่รู้เลยအဲ့တော့ကရင်ကရှိဖြစ်တဲ့မမကိုတီးမှာပေါ့ဟိုမမတို့ခုမေးရဦးမယ်မမမလည်းပြောကိုပေကြီးကမမလည်းခံနေတယ်ကဘာလို့လက်ခံရမှာလဲလက်မခံပါဘူးမလေးလက်မခံဘူးတော့ပြောတယ်မမတကူလုံးကလေကိုပေရင်ခွင်းနဲ့ရောက်တော့မယ်ညီမလေးကသဘောမတူလို့ပြောတာမဟုတ်ဘူးနော်သဘောတူလို့ဝမ်းသာလို့ပြောနေရညီမနေဝမ်းမဲ့တတဝမ်းမဲ့နေနေသူနဲ့ကလည်းဘာမှမပတ်သက်ဘူးအေးပေါ့လေပြောစင်နေနေပေါ့အချိန်ကားဆုံးဖြတ်ပေးပါလိမ့်မယ်ခင်ချော့ရေခင်ချော့တင်ကြီးဘာကိစ္စရှိလို့လဲတင်းတူလာပေးရဟဲ့တင်းတူဘာတင်းလဲရင်ကိုဘေးကြီးလေဘေးကြီးဘာဖြစ်လို့လဲကိုဘေးကြီးခင်ပုံးကြောင့်ရရဲ့ဒဏ်ရရဲ့နေကရေပက်လို့အေးအေးမိမိဖျားရတယ်နဲ့အခုပြင်းဖျားနေတယ်ဟဲ့ဟုတ်လားဟိုမတော်လို့တိမ်းမသွားရင်ညီတို့မသိလိုက်မှာဆိုလို့ငါလာပြောရတာအဲတော့ကြည့်ရမှာပေါ့မမအဲ့ဒါမမကြောင့်ဖြစ်တာဆိုမမပူပြီးတော့ကြည့်တင်တယ်နော်တော်ကြည့်တင်တာပေါ့အေးအိုးဟိုတော်ရမတော်တော့ညီတို့ပိုင်မှာဟဲ့မတော်လို့ပဲဖြစ်မလဲတော်ဟုတ်တော်ရမှာပေါ့အမမလိုက်တော်လိုက်အင်းတွေဘာမှမဘူးနဲ့ခင်ချောတော်ကိုယူရဲကဲအပြိုကြီးတော်ရအောင်တင်မဲ့လူတွေအသက်ကိုမီတော့မှာမဟုတ်ဟိုအဲ့ဒါဆိုငါတော်တင်တာရင်တော်တင်တာမဟုတ်ဘူးတော်ဟုတ်တော်ရမှာဟိုမတော်ရဲဟုတ်ကနော်ဒီတော့ဘာမှမဘူးပါနဲ့တင်ကြီးကိုယ်တိုင်လိုက်ပြပေးမယ်နီနော်မမလိုက်တော့လိုက်နော်လူမရေးဆိုတာရှိသေးတယ်ပြူကြီးကတော့ပါသွားပြီဟောကူပြီခေဘုံတို့လာလို့ရှိရင်ဘာလုပ်ရမလဲဆိုတာမှတ်မိတယ်လို့မင်းပြောတာရမြောင်းတော့အကုန်လုံးပဲမှတ်မိပါဘူးဘုံဟာတော်တင်ပေးသမောင်ကိုဘေးခင်ဖုံးလာတာနဲ့တောင်ခေါင်းချုံပြီးတော့အတောင်တုံးလုံးကြီးနဲ့ပြောတော့ဟုတ်တယ်အတောင်တုံးလုံးကြီးနဲ့အိမ်ဖုံးကိုဘေးခင်ဖုံးရဲ့လက်ကလေးကိုဒါလေးကင်ပြီးတော့ချစ်ပါတယ်ဆိုတဲ့သူရအပြေမရမချင်မလွတ်နဲ့တော့အဲ့ဒါစစ်ချက်တော့ဝါမေးရတယ်အကုန်မှတ်မိရတော့ကိုဘေးမမေ့ချင်နဲ့အိမ်ကမမေ့ရောဟာကိုဘေးမကိမလို့လာနေတော့တော့အိမ်နေဝင်အိမ်နေဝင်ကျွန်တော်ကမအိမ်ပေးမှရှိမယ်အေးနည်းနည်းဝင်နည်းနည်းဝင်ဟဲ့ဒီမောင်ဟိုငါအမေခိုင်းတဲ့ကိစ္စနဲ့တောင်းမလို့သွားကြစီရဲ့ငါလေးဟာစောစောတော့မပြောဘူးဘာလို့ပြောရလဲငါအခုမှတတိယလိုဥစ္စာကိုဟိုငါတောင်းမရကြလားလို့ရှိရင်ညငါဝင်ခုံမယ်လीနော်ငင်းငင်းသွားမြင်မြင်ပြန်လာတော့ဟဲ့အေးပါဟဲ့ငါငါ့အောက်နေနော်ငါလည်းခုံမယ်နော်အေးအေးကိုဘေးနေမကောင်းဆိုမင်းလည်းမကောင်းရှင်လည်းလည်းမကောင်းအပြားရတဲ့နေလို့ပါလားကိုမင်းပုံလာမသိ
ูเลยมาปูเอ้ยสนอะไรช่วยมาปูนี่แล้วอ่ะยินเลยมาปูโอ้ตัวก็แบบมาปีซงนี่ละกันนี่เปียวไปอ่ะนี่เข็มปูดูมามาดูมามาลงนี่บ่าเข็มปูกูคุยอยู่แล้วกูไปเต็มมาแล้วเข็มปูทีนี้ตะเช็มมาตะดอกบ้านนี่ดิลูกตาเข็มปูกูอ่อญ่อลิ้นญ่อเล้งแกကိုရေကစားနေတယ်အဖျားကြီးတက်အော်ခင်ဗျားမျက်နှာလေးကိုမြင်ရကျင်းနေကိုဘွားဖျားရက်တန်းလန်းနေပြီတော့ကိုရေဆက်ကစားနေခင်ဗျားကိုဒီနေ့မှာခင်ဗျားရဲ့အချစ်ကိုဒီလားကြီးပြောနေမှာခင်ဗျားအဲ့လိုမမရဘူးဆိုခင်ဗျားကြောင့်ဖြစ်တဲ့ဝေဒနာနဲ့ရင်ထဲကဖြစ်တဲ့ဝေဒနာကိုနှစ်ခုပေါင်းပြီးတော့တကယ်မပြေခင်မှာကိုတေးတေးသွားနေပါအခုတော့အချင်းတွေတော့စူးနေတယ်ခင်ဗျာအခုတော့တကယ်အချင်းတွေစူးနေတာခင်ဗျာဒီလေလောကကြီးကိုစိတ်ကိုယ်အပြိုကြီးများလို့ရဲ့တန်ခါရောက်နောက်လာပါတော့ကိုယ်အပြိုကြီးများလို့ရဲ့ကိုအခွင့်အရေးတော့မထင်ပါဘူးခင်ဗျာကိုဖျားရင်တန်းတာပြောပြချစ်တယ်ခင်ဗျာ။ဒီလေတဲ့တို့ချားတယ်။ချင်းမကြီးလောကကြီးဝယ်။ဒီကူရင်ပြဟာ။အဲ့လိုပါယူရတာဘယ်တော့ရောက်နေလဲ။ကိုဘင်းနေမကောင်းဆိုလို့လေ။အော်ဒီကောင်နေမကောင်းလို့။ကျွန်နေမကောင်း။ဟာဘယ်တော့နေမကောင်းဖြစ်တာ။တချမ်းကြီးစောပြီ။အစုပ်ကြီးပတ်သွားနမူလီယာတိုက်ပတ်ကျမလို့ရအောင်စကားကြရောကမင်းတိတ်တော့မလားကဟောစပိုင်းကြီးနေလေအတွက်လေကျွန်တော်မအရင်မတော်တော့ခွေးပေါ်လေးပြောနေတာအော်ဒီရောက်တာပဲကောင်းလေဒီကောင်ရင်မတော်တော့ဘူးသူမကြီးဟိုးအလေတက်တယ်ပဲလားဟုတ်ကဲ့လေဟိုကိုဘင်းနေမကောင်းဆိုလာမိတာဟောနေမကောင်းလို့ဟဲ့နေရဖေရောမင်းနေကောင်းလားဟုတ်ကဲ့လေနေကောင်းပါတယ်ဘာလဲမလို့လားကြာပြီဟဲ့ကိုကူဒီနေမကောင်းကစီးလေးပါလေးကိုတိတ်ပါလားဦးစီးဘုရားရောဘာပဲဒီမှာစကားတော့မပြီးဘူး။ဒီကဘေးရောဟိုအရင်လူတွေပါသူတို့လုံသေးလား။လုံသေးလား။နည်းနည်းဘောရတော့သေးတယ်ဗျ။အများကြီးမလုံးတော့ဘော။မူးရင်သူကလူစိတ်မရှိတော့ဘူးလို့ပြော။မူးလို့လေခါလေးကပဲလူစိတ်ရှိတာ။ဟိုတပားတွေပါရောအထွက်များရတာဒီလေး။ဦးလေး။ဟမ်ကမေကမေသားလို့လာပြောလားကမလည်းကမတည်ဘူးမင်းကတ်တယ်လေတမျိုးကျွန်တော်ကဖျားနေတာပဲဒီလိုသားပဲဖျားတော့ဘယ်တင်နိုင်မလဲဘလို့ဘာသာမလဲကတ်တယ်အဲ့နည်းမေရောငွေလို့ကြီးတာအချင်းပြေးလားပြေးပါလေဦးလေးကတ်တယ်လေပါတတ်တယ်လေရမ်းမချီးနဲ့လို့ဟုတ်ကဲ့ယူပြီးတော့ပြန်ပေးချင်တယ်လို့တယောက်ကမရှိဘူးလေဟာဒီတော့နေမကောင်းလေဟာဆွေးဝေးလိုက်မလေကလည်းနေတယ်ဒီမှာစကားပြောလို့ကောင်းလို့ရှိနေတာโอ้มะเนกะโดนละกิษานี่ไอ้ตัวพญาน่ะอ๋องาโดนละกิษาพญานี่แหละพญามาตะเปียตะเปียโอ้ขี้หยอกตะเปียตะเปียขี้หยอกโซอุลีบ่มาดีดิอุลีกูตะโบปอกหมดโลเลยดิปอกไปขวาจะมาสกาตัวละกาวเลยลูกใช่เนี่ยโดนนี่กาวละอะกูดูอ่ะว่าบาปิ๋วอีเว้ยล่ะอะปิ๋วอีเว้ยกูไม่ได้หรอกมะจ๊ะเสร็จเดียวแล้วครับเนี่ยชวนเสียเหมียวแต่ทําไมก็ไม่รู้เลยชวนเหมียวแต่บ้างเสร็จมั้ยတော့อะไรกันတော့จะเสร็จบ้างน้ําไม่เลยกูหมดเลยไม่นี่ไม่ก้าวนี่นี่ไม่ก้าวเนี่ยนี่ไม่ก้าวกูไม่ก้าวหรอกพี่อ่ะต่อโหไม่ปยาเลยสุเสร็จปยาดีกว่าไอ้อ่ะเออยาก้าวนี่ต่อတော့ปยาหรอกไปเนี่ยอย่าเค้าเนี่ยเลชิลงอ่ะจริงๆเค้าเนี่ยหล่นลงอ่ะจริงๆกูไม่ปยาหรอกโหอ่ะไม่ปยาเองงาไม่เสร็จปยาหรอกไปปูช้าล่ะพี่ตูกูช้าล่ะช้านี่ก็บาลุล่ะไอ้นี่โซ่เนี่ยล่ะบลอกเปียวๆอ่ําแท้จริงอูไม่ရှိอูใช่ไม่ใช่งั้นไม่ใช่สู้สกาเลยရှိล่ะเว้ยอืมคือกูง้ออภิไปว่ะนี่ง้อบลอกดิไล่ไปหลอกแช่นี่อูมาแหละมิชิอ่ะอภิไม่ยังไม่ชินหมดนี่ง้อชิอ่ะอภิยังไม่หลอกแช่ดอกอูป่ะหลอกแช่ดอกอ่ะสิ
နောက်ရှေ့တော့နေဟာအေးဒီမိကြီးအဖြစ်မရမရချင်းကဟုတ်မရမရသေးတယ်ကြီးဟဲ့ဘယ်လို့อ่ะနင်းကလေတော်တော်အတော်တော်တုံးပါလားနေ့ကငါခုနပြောလိုက်တဲ့စကားထဲမှာအဖြစ်ပါပြီဟဲ့ဟောလိုက်မနောက်ရှေ့တော့ဆိုတာအဖြစ်ပါပြီကြလားမအားရတာခေဖို့လေဆိုမနာမလူစုံဖြစ်နေကြပြီ။အပပခင်ဖုံးတွေလုံးနဲ့ခုချင်းကြီးရောက်မလာသေးဘူးဆိုမဟုတ်မလို့ခင်ဖုံးလေးနောက်နဲ့လိုက်သွားမလားဟာမဲဘူးချုံမျိုးပါနဲ့ဘလို့ဘူးချုံမျိုးဟုတ်ဘူးဘယ်ညာကိုမင်းကြီးကြောက်လို့မလာတာဖြစ်လေဟဲ့ကောင်မင်းတို့တော့ပိုးစိုးနေပြီခက်ခက်ခဖုံးမလာသေးတော့ခဖုံးမလာသေးဘူးဟုတ်မခင်ကြောက်ပြေးလာပြန်ပြီတော့ဟုတ်ဆက်ခင်ကြောက်ဘလို့ပြုလို့နေလဲပြေးတော့ပြစ်လာလေဒါမာရသွန်ပြိုင်ပွဲနဲ့အောင်မယ်နေပြေးကြည့်တယ်ဟဲ့လားခင်ကြောက်ခက်ခက်ခဖုံးခဖုံးခင်မကြီးသားပဲပြောဘူးလို့အေးလေကလည်းခင်မကြီးသားမှမဲနေတာလို့ခင်မကပြောလို့လေမကြီးမကိုသားကြီးနဲ့ကိုရလိုက်ပြီးသွားပြီးတော့ရေးထားတဲ့သားခင်သားမတော့မဘူးလို့ဟုတ်လားခင်ချောင်းမမနဲ့တာဒီကိုရလိုက်သွားပြီမမနဲ့တာဒီမကြီးရယ်ပဲခိုးပြေးသွားရတဲ့အဓိကအကြောင်းရတော့ကြားကြီးရဲ့လက်တလုံးဖြစ်ပေါ်လာတဲ့ဒုက္ခပြီးတော့အီးတီယုံနဲ့ဒီရုပ်ဘလုံးမှချစ်လို့မရတဲ့ဒုက္ခစသည်စသည်တွေကြောင့်အဲ့ဒီအန်ဒီရေတွေကလွတ်ရပြီးရောဆိုပြီးတာတီးနောက်လိုက်သွားပါလေမမကိုခွင့်လွတ်ပါကပ္ပာအစ်ကိုကပ္ပာဒီဂျန်တီးဘာလို့ဆိုင်တဲ့ဘာလို့ဂျန်တီးဘာလို့ခွင့်ကပ္ပာဒီလာညာသွားငါတောင်းကပ္ပာဘယ်ကိုကပ္ပာThank you.
ရှုပ်တာလေရှာလေးရတာဗျာခလေးကဒီရောက်နေတာဟုတ်ဗျာကြောက်မင်းဘာသာရှုပ်တာလေဟိုရှုပ်တာမဟုတ်တရင်ကောင်းမင်းတရင်ကောင်းမင်းမလို့ဘာတရင်ကောင်းလဲမင်းမြန်ပြောပြောနေပြန်လို့အာကိုဘေးရလေဒေါသကြီးပဲဗျာဟိုတာတီးနဲ့ခင်ဗုံးတို့နေတဲ့နေရာကိုကျွန်တော်တွေ့ခဲ့တယ်ဟုတ်တယ်ခင်ဗျာ။တော့ဒီချိန်မှာမင်းကဘာမှကဲလို့မရှိတာ။ငါတို့ကသာကြည့်ရင်းလိုက်ခဲ့တော့။ဟာ။ဟာမ။ညူတော်တော်မယိုင်းမလားဟင်။ကို့ရွာသားအချင်းကြီးကိုရိုင်းမဲကူညီရမယ်စား။ညီတို့စော်ကောင်းပေါ်ကလှုပ်တယ်ကိုဟဲ့လား။ညီတို့ရုံးရုံးမလုပ်နဲ့တော့ငါအော်လိုက်ရတာ။ဟာ။ဘာဖြစ်နေလဲ။အော်လိုက်မင်း။အော်လိုက်မင်း။အော်လိုက်မင်း။ဒီမှာလည်းကို ဒါမှမဟုတ်ရှင်ပြန်ကြည့်တော့ဒီနေ့မှာတော့ဒီမှာမဟုတ်ဘူးကြည့်ပါဦးဒီမှာမင်းကလည်းကြောက်တော့ဒါမှမဟုတ်ရှင်ပြန်ကြည့်တော့
ဒီလိုအချိန်ညမျိုးမှာကျွန်တော်မရွေးချယ်ဆရာဆိုလို့ဒီတလမ်းမရှိတော့လေကျွန်တော်နေရာမှာကိုပဲဆိုလို့ချင်းလေဒီလမ်းကိုရွေးချယ်မှာလေထင်မုန်းလို့တရားလုံးနဲ့အချောလာကောင်းအောင်မှာကျွန်တော်ရဲရဲစဲကြောက်ခံမသွားရဘူးကိုပဲရကဲကျွန်တော်ပြောတဲ့စကားတော့ကုန်ပြီကိုပဲကျွန်တော်တက်ချင်တက်လိုက်တော့ဗျာဟာI'm not going to do it.